ଆସୁନ୍ ଦେଖମା ମଦର ଡେ ସେଲିବ୍ରେସନ୍ ବାବୁର ସ୍କୁଲରେ କେନ୍ତା ହେଲା ଯେ। ଏଇଟା ବାବୁ ଘରକୁ ମାନେ ବହୁତ ଟାଇମ୍ ହେଇଯାଇଥିଲା ନା ଟିକେ, ବୋଇଲେ ବିସ୍କିଟ୍ ଦିଆ ହେଇଥିଲା, ବିସ୍କିଟ୍ ଖାଉଥିଲେ ସେମାନେ। ଛୁଆମାନେ ଭୁକେ ହେଇଥିଲେ ନା, ବୋଇଲେ ବିସ୍କିଟ୍ ଗୋଟେ ଗୋଟେ ଦିଆ ହେଇଥିଲା। ଏଇଟା ବାବୁ ସ୍କୁଲରୁ କୁହା ହେଇଥିଲା କିଛି ଫୁଲ୍ ଆଉ ଚନ୍ଦନ ଥାଲିଟେ ନେଇକିନା ଆସ୍ବ, ନେଇକିନା ଯାଇଥିଲି ମୁଇଁ। ଆଉ ସେନ୍କି ଗଲା ପରେ ତାପରେ ବାବୁ କାଣା କରିଥିଲା, ଭିଡ଼ିଓରେ ଦେଖି ପକାବେ ଆପଣମାନେ ଏବେ। ଆଉ ଫାଷ୍ଟ ତାର୍ ବଡ଼ ମା'କେ ପୂଜା କରିଥିଲା। ଆଉ ସେ ତାଙ୍କର୍ ପୁଅ ବି ଯାଇଥିଲେ, କିନ୍ତୁ କଥା ଏଇଟା ଥିଲା ଯେ ଟିକେ ଡେରି ହେଇଯାଇଥିଲା ନା ବୋଇଲେ, ଆଉ ଛୁଆମାନେ ବାପାମାନେ ସ୍କୁଲ ପାଖ୍କେ ପଲେଇ ଆସ୍ଲେ ଖାଲି ବାପାମାନଙ୍କର୍ ନିକେ ପଲେଇ ଯିମୁ ବୋଲିକିନା କହେସନ୍। ତ ବାବୁ ତାଙ୍କର୍ ବାପା ନିକେ ପଲେଇ ଯାଇଥିଲେ ନା। ତ ମୋର୍ ପୁଅ ଥିଲା, ସେ ବି ବଡ଼ ମା କହେବା, ତାଙ୍କର୍ ବି ପୁଅ, ସେ ତାଙ୍କୁ ମାନେ ଯେନ୍ଟା ପୂଜା କରିଦେଇଥିଲା। ଏଇଟା ତାଙ୍କର୍ ଟିକେ ଭିଡ଼ିଓ ମୁଇଁ ବନେଇ ଦେଇଥିଲି। ତାପରେ ମୋର୍ ଭିଡ଼ିଓ ନାନୀକେ କହିଲି, "ନାନୀ, ତମେ ମୋର୍ ଭିଡ଼ିଓ ଟିକେ କରିଦବ।" ଏଇଟା ବାବୁ ଫୁଲ୍ ଦଉଛେ, ତାପରେ ଗୁଡ଼ ଧୁଇ ଦଉଛେ ଏଇଟା। ଆଉ ଏନ୍ତା କିଛି ସେଲିବ୍ରେସନ୍ କରାହେଇଥିଲା ଆଉ ବହୁତ ସାରା ଆକ୍ଟିଭିଟିଜ୍ ମାନେ ବି ସେ ଜାଗାରେ କରାହେଇଥିଲା, କିନ୍ତୁ ମୁଇଁ ସବୁଥିର ଭିଡ଼ିଓ ନାଇଁ ନେଇ ପାରଲି। ଆଉ ମାନେ ଅଡ୍ ବି ଟିକେ ଲାଗ୍ସି ନା, ସେନ ତାର୍ ଟିଚର୍ସ ମାନେ ବି ସମସ୍ତେ ଥିଲେ, ତ ସେମାନେ ବି ଭିଡ଼ିଓ ନଉଥିଲେ, ହେଲେ ସେମାନେ ଫରୱାର୍ଡ଼ କରିଦେମେ କହିଥିଲେ। ଆଉ ମୁଇଁ ଯେନ୍ଟା ନେଇଥିଲି ସେଟା ଦଉଛେ, ସେମାନେ ଯେନ୍ଟା ଭିଡ଼ିଓ ଫରୱାର୍ଡ଼ କରିଥିଲେ ମୁଇଁ ନାଇଁ ସେଟା ସବୁ ପଠେଇ। ଆଉ ଏଇଟା ବାବୁ ମତେ ଚନ୍ଦନ ମଖେଇ ଦେଲା, ଟିକେ ଫୁଲ ମଖେଇ ଦେଲା, ଆଉ ତାପରେ ଫୁଲ୍ ଟିକେ ବି ମତେ ଧରେଇ ଦେଲା। ବହୁତ ମାନେ କ୍ୟୁଟ୍ ଲାଗୁଥିଲା ସେ ମୋମେଣ୍ଟଟା, ବହୁତ ବଢ଼ିଆ ଲାଗୁଥିଲା। ତାପରେ ମୋର୍ ଗୁଡ଼ ଧୋଇଦେଲା, ଆଉ ଗୁଡ଼ ଧୋଇକିନା ପାଦ ଛୁଇଁକି ପ୍ରଣାମ କଲା। ତାପରେ ଆଉ ମତେ ଆସିକିନା କିସିଟେ କରିଦେଲା ଫିର୍। ସୋ କ୍ୟୁଟ୍। ଆଉ ବହୁତ ହ୍ୟାପି ମୋମେଣ୍ଟ ଥିଲା। ଆଉ ସେ ଜାଗାରେ କୁହା ହଉଥିଲା ଅଲୱେଜ୍ ହ୍ୟାପି ରହବାର୍ ଦରକାର। ଆଉ ଗୋଟେ ମଦର କାର୍ଡ଼ ଗୋଟେ ଗୋଟେ ମାନେ ଛୁଆମାନେ ମା ମାନଙ୍କୁ ଦେବେ ବୋଲିକିନା ବି ଦେଇଥିଲେ। ଆଉ ଏଇଟା ତାଙ୍କର ଟିଚର୍ ଥିଲେ। ଆଉ ଲାଷ୍ଟରେ ତାଙ୍କର ଟିଚର୍ ଯେ ଥିଲେ, ତାଙ୍କର ବି ଛୁଆମାନେ ତାଙ୍କୁ ବି ପୂଜା କରିଥିଲେ। ଆଉ ଏନ୍ତା ହିସାବରେ କିଛି ମଦର ଡେ ସେଲିବ୍ରେସନ୍ କରାହେଇଥିଲା। ମ୍ୟୁଜିକ୍ ଚେୟାର ଖେଲା ହେଲା ଆଉ ବେଲୁନ୍ ପପିଂ ଗେମ୍, ଏନ୍ତା ବହୁତ କିଛି ଖେଲା ହେଲା। ଲାଷ୍ଟରେ ଗୋଟେ ଡ୍ୟାନ୍ସ ପ୍ରୋଗ୍ରାମ୍ ବି ହେଲା, ଡ୍ୟାନ୍ସ ବି ସେ ଜାଗାରେ କରାହେଇଥିଲା, ପ୍ରାଇଜ୍ ବି ଡିଷ୍ଟ୍ରିବ୍ୟୁସନ୍ ହେଲା, ବହୁତ କିଛି ଏନ୍ତା ହେଲା ଆଉ ବହୁତ ବଢ଼ିଆ ଲାଗଲା।